ບາຍດີ, ມື້ນີ້ຂ້ອຍຈະມາສອນກ່ຽວກັບການໃຊ້ງານໂປຣແກຣມ BlueStacks 4 ເນາະ, ເຊິ່ງໂປຣແກຣມຕົວນີ້ເນາະ ທ່ານສາມາດໄປດາວໂຫຼດໄດ້ເນາະ ຢູ່ທີ່ຄລິບເກົ່າຂອງຂ້ອຍເນາະ. ຂ້ອຍຈະມີລິງ ແລ້ວກໍມີການສອນລະອຽດເນາະ ການລົງໂປຣແກຣມເນາະ, ເຊິ່ງສາມາດໄປເບິ່ງຍ້ອນຫຼັງໄດ້ຢູ່ທີ່ຊ່ອງຂອງຂ້ອຍເນາະ ໄປເລີຍເນາະ. ເຊິ່ງມື້ນີ້ຂ້ອຍຈະມາສອນກ່ຽວກັບການຫຼິ້ນເນາະ ເກມ ຫຼືວ່າແອັບຕ່າງໆເນາະ ຂອງໂທລະສັບ Android ເນາະ, ເຊິ່ງເຮົາຈະມາຫຼິ້ນຢູ່ໃນໂປຣແກຣມນີ້ເນາະ BlueStacks ເນາະ ເພື່ອຈະມາຫຼິ້ນໄດ້ຢູ່ໃນລັນໂປຣແກຣມແອັບຕ່າງໆເນາະ ຂອງ Android ນັ້ນຢູ່ໃນຄອມພິວເຕີໄດ້ເນາະ, ຕ້ອງມີການລົງໂປຣແກຣມນີ້ກ່ອນເນາະ. ເຊິ່ງເຮົາມາເຂົ້າເລື່ອງກັນຕໍ່ເນາະ, ກ່ອນອື່ນຕ້ອງຄລິກເຂົ້າໂປຣແກຣມນີ້ເນາະ, ເປີດໂປຣແກຣມນີ້ເນາະ, ຄລິກໆ ແລ້ວທ່ານຈະເຫັນເນາະ ໜ້າຕາຂອງການເປີດໂປຣແກຣມຂອງ BlueStacks 4 ເນາະ ເປັນແບບນີ້ເນາະ. ແລ້ວຖ້າແປັບໜຶ່ງເນາະ. ເຮົາຈະເຮັດໃຫ້ຈົວໃຫຍ່ ເຮົາສາມາດມາຄລິກນີ້ໄດ້ເນາະ ປຶບ ແລ້ວທ່ານຈະເຫັນເນາະ ເກມທີ່ເຮົາໂຫຼດມາແລ້ວເນາະ ພວກນີ້ເນາະ. ນີ້ເປັນແອັບໂຄສະນາເນາະ ເຮົາສາມາດຖອນໄດ້ເນາະ ໂດຍການຄລິກຈຶ່ງໄວ້ໃນເດີມ ມັນຈະຂຶ້ນມາເປັນນີ້ເນາະ ຄລິກໄປເນາະ ເນາະ ຈະລົບໄດ້ເນາະ. ແຕ່ວ່າແອັບຕົວນີ້ແອັບໂຫຼດເນາະ ນີ້ເຮົາສາມາດມາໂຫຼດເກມໄດ້ຫຍັງໄດ້ຢູ່ໃນແອັບຂອງ Google Play ເນາະ ຂອງ Play Store ເນາະ ອັນນີ້ຄືກັບໂທລະສັບຂອງເຮົາເລີຍເນາະ. ປຶບ ເຮົາຈະເຂົ້າມານີ້ເນາະ ປຶບ ເຮົາຈະກັບມາແລກ ປຶບ ນີ້ເນາະ ຄືກັບໂທລະສັບເລີຍ. ນີ້ ເຮົາກໍເລືອກເກມໃຫ້ມັນຫຼິ້ນເນາະ PUBG ຫຼືວ່າມີຫຍັງກໍວ່າໄປເນາະ War Robots ເນາະ ແກນເນາະ ວ່າໄປ ທ່ານໃຫ້ຫຼິ້ນເນາະ. ແຕ່ມື້ນີ້ຂ້ອຍມີເກມທີ່ຂ້ອຍຕ້ອງການຫຼິ້ນແລ້ວເນາະ ນີ້ກໍຄື Free Fire ເຊິ່ງຂ້ອຍຈະມາຫຼິ້ນໃຫ້ເບິ່ງໃນມື້ນີ້ເນາະ. ກົດຄລິກເຂົ້າໄປເລີຍເນາະ ປຶບ ມາໂຫຼດມາແລ້ວເນາະ. ທ່ານໂຫຼດເກມງ່າຍໆເນາະ ໂຫຼດແລ້ວກໍຕິດຕັ້ງເນາະ. ອັນນີ້ຈະເປັນການເຂົ້າເກມເນາະ, ອັນນີ້ຈະເປັນໜ້າການຕັ້ງຄີນັດເນາະ, ເຊິ່ງຂ້ອຍໄດ້ຕັ້ງໄປແລ້ວເນາະ ໃນເມື່ອກ່ອນເນາະ, ແຕ່ວ່າອັນນີ້ຂ້ອຍຈະຄລິກອອກໄປເລີຍເນາະ. ແມ່ນດິນແດນ ອັນນີ້ເປັນການເຂົ້າລະບົບຄັ້ງແລກເນາະ, ມັນຈະມີເປັນທຸກໆມືຖືເນາະ ທີ່ໃຊ້ລະບົບ Android ເວີຊັນ 6 ຂຶ້ນໄປເນາະ. ຢືນຢັນໄປເນາະ ໂຫຼດເນາະ ມີຄຳເຕືອນມາໂຫຼດ 4 ເມັກເນາະ ໂຫຼດໄປເລີຍເນາະ ໄດ້ ໄດ້ ໄດ້. ລໍຖ້າແປັບໜຶ່ງເນາະ ກຳລັງບູດເຂົ້າເກມເນາະ ປຶບເນາະ. ເຊິ່ງທ່ານສາມາດປັບຄວາມໄວໄດ້ເນາະ, ເຊິ່ງຕັ້ງຄ່າມີ setting ເນາະ, ເຮົາມາຕັ້ງຄ່າເນາະ, ທ່ານຈະມາເລືອກເນາະ ໃນຂະໜາດຂອງໜ້າຈໍເນາະ ແລະ ຄວາມລະອຽດເນາະ ຕົວນີ້ເນາະ, ເຊິ່ງລົດມາຕົວນີ້ປຶບເນາະ ແລະ ຄວາມເລັວເນາະ. ຂໍລົດສຽງນີ້ເນາະ, ເຊິ່ງຕົວນີ້ແມ່ນປັບກ່ຽວກັບຄວາມເລັວເນາະ, ທ່ານໃຊ້ໄມ້ ຖ້າວ່າທ່ານໃດມີກາດຈໍດີໆເນາະ ໃສ່ຕົວນີ້ໄປເລີຍເນາະ. ແລ້ວກະສຳລັບຕົວນີ້ແມ່ນ CPU ເນາະ ໃສ່ສີ່ຫົວເນາະ ພໍດີເນາະ ຫຼືວ່າສອງຫົວກໍໄດ້ເນາະ ຈະພໍດີເນາະ. ຢ່າໃສ່ເກີນເນາະ ໃສ່ເກີນຫຼາຍເນາະ ມັນຈະກິນອັນສະເປັກຄອມເຮົາໄປເນາະ ໃນເວລາທີ່ເຮົາຣັນໂປຣແກຣມເນາະ. ຖ້າເຮົາໃຊ້ງານອັນອື່ນມັນຈະຢາກຄ້າງໆເນາະ ແຕ່ວ່າບໍ່ເປັນຫຍັງເນາະ ເພາະວ່າເຮົາປິດໂປຣແກຣມໄປແລ້ວມັນກະບໍ່ໄດ້ໃຊ້ງານສ່ວນນີ້ເນາະ. ໃນສ່ວນນີ້ເຮົາໃຊ້ເວລາທີ່ເຮົາຣັນໂປຣແກຣມຊື່ໆເນາະ. ມີແຣມນີ້ເຮົາສາມາດປັບໄດ້ເນາະ ປັບໄປໄດ້ເນາະ ປັບໄປໄດ້ເບິດເນາະ. ນີ້ເຮົາສາມາດຕັ້ງໄວ້ໄດ້ເນາະ ອັນນີ້ ໄອເນາະ ເປັນພະຍັກຊ່ອນເປັນທີ່ລັດເນາະ. ເອົາເນາະ ອັນນີ້ກໍບໍ່ສຳຄັນເນາະ ກໍໄດ້ເນາະ. ນີ້ເນາະ ເມື່ອຂ້ອຍກົດອັນ Control ກັບ Alternate ເນາະ ແລ້ວກໍ I ເນາະ ມັນຈະເປັນການຂີດໄປຕົວນີ້ເລີຍເນາະ ທີ່ເຮົາຕັ້ງໄວ້ຢູ່ໃນຕົວນີ້ເນາະ ຕົວນີ້ເນາະ ເນາະ. ທ່ານເຂົ້າໃຈເນາະ ນີ້ທ່ານສາມາດລັອກອິນໄດ້ເນາະ ລັອກອິນກັບຫຍັງເນາະ ເຊິ່ງຄອມຕົວນີ້ເຮົາຈະລັອກອິນກັບຕົວນີ້ເນາະ ID ໄກ່ເຮົາເນາະ ຄື ຖ້າທ່ານຫຼິ້ນແທ້ ທ່ານຕ້ອງໃຊ້ອັນເຟສບຸກນຳ ວ່າຂ້ອຍຫຼິ້ນໃຫ້ເບິ່ງຊື່ ຕາມໃຈເນາະ. ອັນນີ້ສ່ວນນີ້ເນາະ ແຕ່ອີເມວເຟສບຸກມັນຈະແນ່ນອນກວ່າເນາະ ເພາະມັນຈະເກັບຂໍ້ມູນເກົ່າເຮົາໄວ້. ຖ້າແບບນີ້ມັນສ່ຽງເນາະ. ເວລາເຮົາຫຼິ້ນໄປເລເວວໃຫຍ່ໆແລ້ວ ມັນ ເຮົາລົບເກມ ມາໂຫຼດໃໝ່ ມັນເລີ່ມໃໝ່ອີກ ເຮົາກໍບໍ່ຄັກແລ້ວເນາະ. ເຮົາສາມາດໃຊ້ລັອກອິນໃນເຟສບຸກດີກວ່າເນາະ. ເນາະ ຕົວລະຄອນເນາະ ຕົວລະຄອນເນາະ ຄືກັບໂທລະສັບເນາະ. ອັນນີ້ຂ້ອຍຈະບໍ່ເວົ້າຫຼາຍເນາະ ໂທລະສັບເປະເລີຍເນາະ ທຸກຢ່າງເນາະ. ໃຊ້ເມົາຫຼິ້ນໄປເນາະ. ແລ້ວທີນີ້ທ່ານສາມາດໄປຕັ້ງໄດ້ເນາະ ໂດຍມາຄລິກໝຸ່ນຕົວນີ້ເນາະ ຄລິກນີ້ເນາະ. ອັນນີ້ເປັນການປິດເປີດເນາະ. ຄັນເຮົາປິດອັນນີ້ ເຮົາຈະໃຊ້ຄີລັດບໍ່ໄດ້ເນາະ ນີ້ເຮົາໃຊ້ບໍ່ໄດ້ເນາະ. ຖ້າເຮົາເປີດນີ້ຈະໃຊ້ໄດ້ນີ້ເນາະ. ເບິ່ງ ເຮົາກົດແລ້ວມັນຈະຂຶ້ນເນາະ ເຮົາກົດ D ເນາະ ຂຶ້ນເນາະ. ຄືເຮົາກົດສະເປສບາເນາະ ຂຶ້ນ ຕັ້ງໄວ້ເນາະ. ການຕັ້ງມັນຄລິກເຂົ້າຕົວນີ້ເນາະ ປຶບ ມາຕັ້ງຄ່າ ຫຼືແກ້ໄຂນີ້ເນາະ ແກ້ໄຂຂັ້ນສູງນີ້ເນາະ. ອັນໃດ ອັນໃດເນາະ ເຮົາໃສ່ເນາະ ເຮົາພິມຕົວໜັງສືໃສ່ເລີຍເນາະ ຕາມຕ້ອງການເນາະ. ບໍ່ຍາກເນາະ ງ່າຍໆເນາະ ພິມໄປໂລດເນາະ. ນີ້ ເຮົາຈະດຶງອັນນີ້ມາແບບນີ້ກໍໄດ້ເນາະ ກໍບໍ່ເອົາເນາະ ເພາະວ່າຂ້ອຍມັນມີແລ້ວເນາະ. ກໍບໍ່ເອົາ ເພາະວ່າຂ້ອຍມີແລ້ວ ຕັ້ງແລ້ວເນາະ ດີແລ້ວເນາະ. ເນາະ ຂ້ອຍຈະເລີ່ມເກມໃຫ້ເບິ່ງເລີຍເນາະ. ຂ້ອຍປ່ຽນເຄື່ອງກ່ອນແປັບໜຶ່ງເນາະ. ເຊັນຕົວດຽວເນາະ. ໂອ້ຍ ເປັນຫຍັງເນາະ ດຽວ ເກມເລີຍ. ເມື່ອຕັ້ງຄີລັດແລ້ວ ເຮົາຈະກົດຢູ່ທີ່ຄີບອດເລີຍເນາະ. ນີ້ເນາະ ໄປກົດເລື່ອນລົງມາໄດ້ເນາະ. ທ່ານຈະຕ້ອງການຕັ້ງແບບຂ້ອຍເລີຍກໍໄດ້ເນາະ ແຄປຈໍຂ້ອຍໄປແລ້ວກໍໄປຕັ້ງຕາມຂ້ອຍເລີຍກໍໄດ້ເນາະ. ເນາະ ວິທີຕັ້ງເນາະ ເຮົາຈະເຂົ້ານີ້ກ່ອນເນາະ ຈະເບິ່ງງ່າຍເນາະ. ຕົວນີ້ເນາະ ມາຕົວນີ້ເນາະ ເຮົາກໍຕັ້ງເຊັດຄີບອດຂອງເຮົາມັນເຂົ້າກັບພວກນີ້ເນາະ. ຕາມເນາະ ເຮົາແຄປຈໍໄປໄດ້ເນາະ ເຮົາຕັ້ງຕາມກໍໄດ້ເນາະ ຫຼືວ່າຕາມໃຈທ່ານເນາະ ອາດຈະມັກບໍ່ຄືກັນເນາະ. ເວລາເຮົາກົດ F1 ເນາະ ເມົາສ໌ມັນຈະຂຶ້ນເນາະ. ຖ້າເຮົາກົດ F1 ອີກ ເມົາສ໌ມັນຈະລົງເນາະ. ເວລາເຮົາຊິກໄປຊິກມາ ຊິກມາ ມັນຈະເປັນການອວຍເນາະ. ນີ້ແຫຼະ ເຮົາກົດ F1 ນີ້ເນາະ ເມົາສ໌ມັນຂຶ້ນເນາະ ເມົາສ໌ມັນລອຍເລີຍເນາະ. ກົດ F1 ນີ້ປຶບ ຕຶບໆໆໆ ນີ້ເນາະ ເຮົາກໍໄດ້ຕັ້ງຄ່າການໃຊ້ຄີລັດນີ້ຈົນວ່າຫຼາຍເທື່ອແລ້ວເນາະ ເພື່ອຈະໄດ້ສ່ຳນີ້ເນາະ. ລອງຜິດລອງຖືກຫຼາຍເທື່ອແລ້ວເນາະ ເພື່ອຈະໄດ້ສ່ຳນີ້ ເພື່ອຈະໄດ້ສອດຄ່ອງເນາະ. ກໍຈະລົງຫຼິ້ນໃຫ້ເບິ່ງເລີຍເນາະ ຕອນນີ້ເນາະ ໂດດເລີຍເນາະ. ມາແລ້ວ ເອກລົງມາຕາຍແລ້ວ ດູ ລະຫວ່າງພີຊີກັບມືຖືມັນຈະດີ ຫຼືວ່າມັນຈະກາກ. ສຳລັບຂ້ອຍມັນຫຼິ້ນໃໝ່ເນາະ ອາດຈະກາກເນາະ ເວົ້າຕົງໆເລີຍເນາະ. ບາງທ່ານອາດວ່າ ໂອ້ຍ ຫຼິ້ນໃນຄອມນີ້ໂປວ່າຊັ້ນ ໂກງເນາະ ຫຼິ້ນໂທລະສັບ ມັນເກັ່ງດີ ຕ້ອງຫຼິ້ນໂທລະສັບຈັ່ງຊີ້ເນາະ. ມັນບໍ່ກ່ຽວເນາະ ເພາະວ່າຖ້າວ່າທ່ານໃດຫຼິ້ນໂທລະສັບເກັ່ງ ບາງເທື່ອມາຫຼິ້ນຢູ່ຄອມມັນອາດຈະບໍ່ເກັ່ງເນາະ ເພາະວ່າມັນບໍ່ຊິນເດ້ເນາະ. ບາງທ່ານອາດຫຼິ້ນຢູ່ຄອມເກັ່ງ ມາຫຼິ້ນໂທລະສັບກໍບໍ່ເກັ່ງ ທ່ານອາດຫຼິ້ນຄອມເກັ່ງ ແຕ່ມາຫຼິ້ນໂທລະສັບບໍ່ເກັ່ງກໍມີເນາະ ຄືກັນເນາະ. ໃຫ້ເບິ່ງເນາະ. ເນັດບໍ່ໄດ້ເນາະ ຕອນນີ້ເນັດຂ້ອຍບໍ່ໄດ້ ມາຊິ ໂອ້ ເນັດບໍ່ໄດ້ ໂອ້ຍ ເຂົ້າໄປນີ້ກ່ອນ ຂໍລາຄາໜ້ອຍໜຶ່ງເນາະ. ມັກເກັບເຄື່ອງໂອໂຕ້ເນາະ ເປີດປຶບ ຕົວນີ້ ເກັບເຄື່ອງນີ້ ຂໍແກ້ຕົວອີກເທື່ອໜຶ່ງເນາະ. ດຽວຈະລົງໄປຕົງໃດດີ? ລົງໄປຕົວເກົ່າອີກ ສາຍເລັງ ສາຍເລັງ ເກັ່ງຈິງລົງຟິກ ເກັ່ງຈິງກໍມາຟິກເລີຍ. ທີນີ້ຂ້ອຍໂຊກຮ້າຍເນາະ ຕາຍເປັນຄົນແລກເລີຍເນາະ. ນີ້ເອົາໃໝ່ອີກເນາະ ເປັນຫຍັງເນາະ ຂ້ອຍມາເພື່ອຕາຍຢູ່ແລ້ວເນາະ. ໄປລົງຕອນນີ້ເນາະ ເບິ່ງນະ ເອົາຈິງເດີບາດນີ້ນະ ລອດບໍ່? ລອງວ່າເອົາຕິດທັອບ 10 ໃຫ້ໄດ້ເນາະ. ອໍ ຈະລອດໄໝເນ່ຍ? ມີຄົນລົງດ້ວຍ ທຳໄງດີ? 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 ມີຄົນຍິງ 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 ຕົງໃດ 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 ຄົນຍິງກັນ ມີຄົນຍິງກັນຢູ່ບ່ອນໃດ? ອອກມາຊະດີ ອອກມາຊະໂດຍດີ ຖຽງກັນລະ. ກະເປົາໄມ່ມີ ຂອງກໍເຕັມ. ໂອ້ ມີຄົນຍິງ ມີຄົນຍິງ ມີຄົນຍິງ. ເຮຍ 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 ຍິງກູ ເຫັນບໍ່? ດູຊິມີອະໄລ? ໂອ້ ປືນກະບອກດຽວ. ເກັບຂອງຕໍ່. ວ້າ ກະເປົາສາມ ໄດ້ກະເປົາສາມ. ໂອ້ ມີຄົນຍິງດຽວ ມີຄົນຍິງກັນ ມີຄົນຍິງກັນຢູ່ຕົງໂນ້ນ. ໂດນ ໂດນ ສອງເກາະໃໝ່ ແອດຣອບ ແອດຣອບ ດຽວຂ້ອຍຊິໄປເບິ່ງວ່າແອດຣອບມັນຈະມີຫຍັງ. ເບິ່ງ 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 ຫາເຫັດໄປນຳ ເຫັດຢູ່ໃສ? ມີເຫັດ ເຫັດ ຢາກກິນເຫັດ. ໂອ້ ດຽວປັບຢູ່ແປັບໜຶ່ງ ຄົງຊິກົດອວຍໄວເກີນໄປ. ເຊັດ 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 ເຊັດ. ນີ້ ຊິທຳລາຍ ທະ ທະ ນີ້ ຂຶ້ນລົດຕໍ່ ຫາລຸຍ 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 ໄດ້ລົດແລ້ວກໍອອກລ່າ. ຢູ່ໃສນໍ ຢູ່ໃສນໍ? ພຸບ ພຸບ ແບບນີ້ ກໍຈະບໍ່ມີຄົນເລີຍ. ໄປໃສເບິດ? ດຽວ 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 ດູຊິວ່າມີອະໄລ. ໂອ້ ຂອງດີ ໂອ້ ໂອ້ ຂອງດີ. ວ້າວ ໂອ້ ຂອງດີ ຂໍເກັບເຄື່ອງ ຢ່າຟ້າວຍິງນະ ຢ່າຟ້າວຍິງຂ້ອຍເດີ ຂ້ອຍເກັບເຄື່ອງຢູ່. ໂອ້ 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 ມໍເຕີໄຊ ມໍເຕີໄຊ ແມ່ ໂອ້ ໂອ້ ເກັງ ເກັງ ເກັງ. ປັບແປັບໜຶ່ງ. ຢູ່ນີ້ ລອງອີກຮອບໜຶ່ງ. ໂອ້ ທຳໄມໂດນໝອກແຮງຈັງ? ຊິຕາຍເມື່ອ ຢ່າຕາຍເນາະ ເສຍຟອມເລີຍ. ຢ່າ ຢ່າ ລອດ ລອດ.